देखा जानती ना कौन अंडा के बताए आसी नाम की इमा अंडा ने अंडा ए मासी ए अजा ए भावनी अंडा ने Cikilo. Iya aja. Asanda cigo. Asanda ci. Aude cikukura anda biaci. Sola sonda ci. Desi kukura anda ci. Kukura anda ci. Sola kukura anda no. Boiler anda ci. Desi anda ci. Sonda ci. Kunja anda no. Hanya onda balik. Soalnya itu jenis soal onda beparu berus. Soalnya tu konja onda dekino. Biswas kori bunyi mah. Amai keli bola sore sabu bola soal janici. Konja onda ni. Masa tu tenggo. Hari. Hanya onda balik lo. Dekhiba kuto onek sundar dekha jaଉଛି. Hele dhana to naata kon ki mah. Iya aja. Hah? Mona sungai mata kici naik kora to. Naile mah kici koribiନି. Sakal ja. Hare dhana. Kahilu mah kahilu to naata tike kohore. Mona hoche rani go. Dhana rani. Cari chule mah. Hau mona rani ko onda ko si onda bali. Musola boiler bosibi, musola boiler onda to bosi ani onda. Rani lo. Tu to बहुत सुंदर देखा जाଉଛି। बोले गोटिए कथा लो रानी। सोला से राजा घरे घुमुस्ता रही है सोला मो बयसटा भी बढ़िबा लागला बोले जानि छोटा बाली मो पाखरे अनेक रत्न अछि धन अछि टंका पैसा सब अछि अरे तू जदि तो मो कथारे राजी हबु तो ते जानि छु तीन जोर सोला माली हाथ को चूड़ी देबी मथारे सिंदूर पाद को पाउछि जानि छु रे मा उतर किछि असुविधा करी हां हेले अंडा बाली लो विश्वास करिबोने तते देखिला बेल ठारो ये बुढ़ा मनटा खाली उछन हे जाउछि
করছি গো অন্ডা বালি তাহলে শোন অন্ডা বালি রঙ দেখে না মোর কতি অন্ডা বালি রঙ দেখে না মোর কতি তো কথা মো গলি জানি তাই মারুছু খালি তো কথা মো গলি জানি তাই মারুছু খালি অন্ডা বালি রঙ দেখে না মোর কতি অন্ডা বালি রঙ দেখে না মোর কতি তোর মোর যদি পুরা রাধা কৃষ্ণ পড়িব সদারে ମୋ କଥା ମନ କହୁଛି ଆଲୋ ସୁନ୍ଦରୀ 64 ଭଙ୍ଗନରେ ଦେବିଲ ବାନ୍ଧି ମୋ କଥା ମନ କହୁଛି ଆଲୋ ସୁନ୍ଦରୀ 64 ଭଙ୍ଗନରେ ଦେବିଲ ବାନ୍ଧି ପ୍ରେମ କରି ବିକି ଯାଉ প্রেম করে ভিতরে যাও এ মধুরা দিল অন্ডা পালি রঙ দেখা না মোর কতি অন্ডা পালি রঙ দেখা না মোর কতি ମୁଁ ତତେ ସୁନ୍ଦରରେ ରଖିବି ସତ କହୁଛ ମୋ କଥାରେ ରାଜି କୁନ ରାଜି ଗো ଶଳା ଦେଖିବାକୁ ଗୋଟେ ହିରୋଇନ ପରି ଦେଖାଯାଏ ଶଳା କିଏ କଣ ଏମିତି କହନ୍ତି କହିବୁ ଧନ ସୁନା ଗେଲୁ ମୁଁ ତମ କଥାରେ ରାଜି ଡେଲି ତମର ଗୋଡ଼ ମୁଡ଼ିବି ରାତିରେ ତମକୁ ଶୁଏଇବି ଖୁଏଇବି ଏମିତି କହିଲେ ସିନା ହବ ଲୋ ମା ମୁଁ ସେମିତି କାମ କରିପାରିବିନି ସତରେ ହଁ ଏ ଅଣ୍ଡା ବାଳିଲୋ ହଁ ଆଜିକାଲିକା ସ୍ତ୍ରୀ ଜାଣିଛୁ ଆଜିକାଲିକା ସ୍ତ୍ରୀ ସ୍ୱାମୀର ଯତ୍ନ କଲେ ସିନା ଭଲ ଶାଢ଼ୀ ମିଳିବ ଭଲ ଚୁଡ଼ି ମିଳିବ ଜାଣିଛୁ ଅଣ୍ଡା ବାଳି ହେଲେ ତୁମ ମୁଁ ତତେ ତ ବହୁତ ଭଲ ପାଏ ତୁ ମତେ ଭଲ ପାଉନା ତାହେଲେ ଶୁଣ ଅଣ୍ଡା ବାଳି ଆମେ ଟିକେ ଏଇଠି ଫେଣ୍ଟା ଫେଣ୍ଟି ହେଇଯିବା ତୁ ଜାଣୁନୁ ଶଳା ଇନଷ୍ଟାଗ୍ରାମ ଚଲାଉଛୁ ଶଳା ଫେସବୁକ୍ ଅନ୍ କରୁଛୁ ମା ମତେ ଭାରି ଡର ଲାଗୁଛି ତୋର ଇନଷ୍ଟାଗ୍ରାମକୁ ମୋର ଫେସବୁକ୍ ଫେଣ୍ଟା ଫେଣ୍ଟି କରିଦେବ ତମେ ନେଇକି ମତେ ଅଧା ରାସ୍ତାରେ ଛାଡ଼ିଦବନି ତ ବିଶ୍ୱାସ କରିବୁନି ତାକୁ ନେଇକି ସେଟା ମୁଁ ଅଧା ରାସ୍ତାରେ ଛାଡ଼ି ଏମିତି କାମରେ କ'ଣ ବୁଢ଼ା ଲୋକକୁ ମିଳେ ହେଲେ ମା ବୁଝିଗଲେ ନା ତାହେଲେ ଶୁଣ ଡାବାଲି ପୁରୁଷମାନେ ଦୁଇଟି ତିନିଟି ଜଣ ରଖୁଛନ୍ତି ନାରୀମାନଙ୍କୁ ଆଉ ଛାଡ଼ି ଦଉଛନ୍ତି ବା କଥାରେ ଅଛି ଲୋ ମା ଆ ଫନସ ଯା ଫନସ କିଆ ଫୁଲର ଡାଲ ଏମିତି କରିକି ମନାଲା ତା ସୁଧୁରି ମାଲ ए नाती अंडा वाली लो कथा रे छी जा चांदनी से होता है अंडा वाली सितारों से नहीं मामा धाम से कर से नहीं हेलो अंडा वाली सारे मोर काम अछि तो सहित आउ टिके लेट करी बनी ताले आज दिन ठारू कथा रहला तुमर मोतर 7 जन्म जाए